ຈັດການແລ້ວ. ດຽວນີ້ມາໂກ ຣູບິໂອລົງໄປໃສ? ເອເຊຍ. ຕຽມການຍີ່ປຸ່ນ, ຟີລິບປິນ, ອົດສະຕຣາລີ, ເກົາຫຼີໃຕ້ ພ້ອມແລ້ວ. ພ້ອມແລ້ວຈະປະເຊີນໜ້າກັບລາຈີນ, ອາເມລິກາ. ແຕ່ວ່າຍີ່ປຸ່ນມາແຮງ. ລໍໄປນະ, ລຸງກໍຫວັງວ່າມັນຈະເກີດ. ຫວັງວ່າຈະມີໂອກາດໄດ້ກັບມາຢ້ຽມຢາມລູກຫຼານນະ. ນັ້ນແຫຼະປະຢູນ, ຮູ້ຈັກແລ້ວ, ລຸງຈະຄ່ອຍເວົ້າ, ລຸງຕັ້ງແກ້ງເວົ້າ ໃຫ້ຄົນໄທຕາສະຫວ່າງແດ່. ພີ່ນ້ອງຕົວເອງນະຍັງບໍ່ກ້າຊ່ອຍ, ມັນແປວ່າແນວໃດ? ຍາດຂອງເຈົ້າທີ່ຕົກລະກຳລຳບາກຢູ່ໃນແບບນັ້ນນະ, ເຈົ້າຄິດເອົາດູ. ແລະໄປຫາຜົນປະໂຫຍດຈາກຍາດຕົວເອງທີ່ກຳລັງລະກຳລຳບາກ. ດັ່ງນັ້ນພີ່ນ້ອງ, ຂ້າພະເຈົ້າວ່າມາແລ້ວ, ມາໂກ ຣູບິໂອລົງໄປຕຽມແລ້ວ, ຕຽມການແລ້ວ. ທະຫານນີ້ມັນມີຟີລິບປິນ, ມີໄຕ້ຫວັນ, ມີອົດສະຕຣາລີ, ອາດຈະມີຮອດໄທພຸ້ນແຫຼະ, ລວມກັນຊ້ອມລົບຢູ່ໃນອົດສະຕຣາລີ. ບໍ່ແມ່ນ 20 ຊາດພຸ້ນບໍ? 19 ຊາດພຸ້ນບໍ? ເມື່ອໃດຄົນໄທຍັງໄມ່ຮູ້ຈັກວ່າຊ່ວຍເພື່ອນບ້ານຕົວເອງ, ເມື່ອນັ້ນແຫຼະຄົນໄທຍັງໄມ່ໄດ້ປະຊາທິປະໄຕຄັບ. ເພາະເຂົາໃຫ້ມີຜະເດັດການລ້ອມເຂົາ ແລະເຂົາກໍຢູ່ໄດ້. ພວກຜະເດັດການເຫຼົ່ານັ້ນກໍຄ້ຳເອົາ ເມື່ອເຫັນໄມ້ຕົ້ນມະລະກໍມັນຈະລົ້ມນະ, ເຂົາເອົາໄມ້ຄ້ຳໄວ້. ຜະເດັດການປະເທດລ້ອມຂ້າງນັ້ນ ເໝືອນເອົາໄມ້ຄ້ຳໄວ້, ຄ້ຳ. ໂອເຄ, ຢ່າໃຫ້ລຸງພູດແປນຫຼາຍເນາະ, ໃຊ້ຄວາມຄິດນິດໜຶ່ງວ່າເຂົາຄ້ຳໄວ້, ຜະເດັດການນັ້ນຄ້ຳໄວ້ ໄມ່ໃຫ້ລົ້ມ. ພະຍຸງໄວ້, ຄ້ຳກໍແປວ່າພະຍຸງນັ້ນແຫຼະ. ປະເທດຜະເດັດການເຫຼົ່ານັ້ນ ທັງເສດຖະກິດ, ການເມືອງ, ສັງຄົມ, ພະຍຸງປະເທດເຫຼົ່ານີ້ໄວ້ນະ. ສາທຸ. ສາທຸນະ. ນີ້ແຫຼະພີ່ນ້ອງ, ເຂົ້າໃຈແລ້ວບໍ່? ດຽວນີ້ເລີ່ມຕົ້ນຄິວບາກ່ອນ. ອີຣານລຸງລືມໄປແລ້ວ, ມັນຊິເກີດຫຍັງຂຶ້ນ, ມັນບໍ່ເກີດຫຍັງຂຶ້ນ, ລຸງກໍບໍ່ສົນ, ສົນໃຈຄິວບາກ່ອນ. ເຂົາບີບແລ້ວ, ເຂົາຕັດອົກຊີເຈນມັນແລ້ວ, ຄິວບານີ້. ອາເມລິກາຕັດແນ່ໆ, ຕັດອົກຊີເຈນມັນແລ້ວ. ຖ້າຄິວບາລົ້ມໄປ, ລາວແດງ next ໂລດ, ມຶງເປັນຕົວຢ່າງໂລດ, ມຶງຊິໄປໃສ? ບໍ່ເຖິງຂະໜາດນັ້ນແທນ. ກໍລຸງສ້າງຄວາມເຂົ້າໃຈ, ລຸງສ້າງຄວາມສຳພັນ, ລຸງສ້າງການເມືອງທີ່ພົວພັນກັນຢູ່ ເພື່ອໃຫ້ຄົນໄທນັ້ນເປັນມິດເຮົາ, ໄມ່ໃຫ້ເປັນສັດຕູ. ເຮົາໄມ່ຕ້ອງຜັກດັນໃຫ້ຄົນໄທໄປເປັນສັດຕູເຮົາ. ຕ້ອງຮູ້ຈັກ ຄົນໄທທຸກພັກທຸກກຸ່ມ ເຮົາໄມ່ໄດ້ເປັນສັດຕູ, ເຮົາແຄ່ໄມ່ເຂົ້າໃຈເຮົາເອງ. ເຮົາຢ່າໄປຜັກດັນໃຫ້ເພື່ອນກາຍໄປເປັນສັດຕູ. ເລ່ນການເມືອງໃຫ້ເປັນໜ່ອຍ. ພວກຄົນລາວລຸ້ນເກົ່າໆນີ້ ເກົາກຶກ. ຖ້າຢາກໄດ້ການເມືອງກໍຕ້ອງເດີນການເມືອງໃຫ້ເປັນ ເຫັນໄໝ? ເຂົ້າໃຈການເມືອງເລິກເຊິ່ງ ແລະ ຖ່ອງແທ້. ອ້າວ ຖ້າເພື່ອນບ້ານຂອງເຮົານີ້ເຂົ້າໃຈແລ້ວນະ ມັນຈະສະດວກໄໝລະ? ສະດວກແຫຼະ. ເຂົາເປີດປະຕູຫຼັງບ້ານໃຫ້ເຮົາກໍໄດ້ ໃຊ່ໄໝ ປະຢູນ? ຖ້າພີ່ນ້ອງຄົນໄທເປີດຫຼັງບ້ານ ອ້າວ ນີ້ຫຼັງບ້ານ ເຂົ້າໄປທາງນັ້ນເດີ ລັດທາງນັ້ນເດີ ໄປໄດ້. ລາວແດງມັນຢ້ານທີ່ສຸດ, ຢ້ານປະເທດໄທເປີດຫຼັງບ້ານໃຫ້ເຮົາໄປຫາພະມ້າ, ໃຫ້ເຮົາໄປຕັ້ງກອງທັບຢູ່ພະມ້າ, ຝຶກຊ້ອມຢູ່ພະມ້າ. ຖ້າປະເທດໄທບອກ ເອົາ ມາທາງນີ້ເດີພວກເຈົ້າເດີ, ຄົນລາວມາທາງນີ້ເດີ, ໄປຈັດຕັ້ງກັນຢູ່ພຸ້ນເດີ, ດິນແດນພະມ້າພຸ້ນ. ເອົາໄປຕັ້ງຢູ່ລັດສານເດີ ໄປຕັ້ງຢູ່ລັດກະຫຼ່ຽງເດີ ກໍທຸເລພຸ້ນ ເປັນກອງທັບ ສ້າງກອງທັບບຳລຸງຂຶ້ນມາ ໂຢ ເໝືອນດັ່ງພວກຫວຽດນາມເປີດສອງແຂວງໃຫ້ມາຈັດຕັ້ງກອງທັບພວກລາວແດງນັ້ນນະ. ຫວຽດນາມກັບຈີນກັບຣັດເຊຍເຮັດແບບນັ້ນ. ແລ້ວພວກເຈົ້າບໍ່ມີບົດຮຽນຫວາ? ມັນບໍ່ແມ່ນຢູ່ບໍ່ຢູ່ລາວແດງຕັ້ງລັດຖະ ມີທະຫານຂຶ້ນມາມື້ໜຶ່ງຍາມດຽວ 40-50 ປີເຂົາເຮັດນະ. ນານເດ້ ລາວແດງນີ້ໄປໃຫ້ຫວຽດນາມເອົາທະຫານມາເທີມໃຫ້ 2-3 ລ້ານຄົນພຸ້ນ ລ້ານຄົນໃດເຂົາເອົາມາໃຫ້ໃດ ໜູນລາວແດງນີ້ນະ ທົ່ວປະເທດລາວຕັ້ງແຕ່ເໜືອເຖິງໃຕ້ ຈົນເກີດເປັນສາຍທາງໂຮຈິມິນ. ຄອມມິວນິດຢູ່ໄທ ການກະທຳຂອງເຂົາແບບດຽວ ເຂົາມາຍຸແຍງເອົາຊາວບ້ານຄົນຫົວອ່ອນເຂົ້າໄປເປັນແນວຮ່ວມ ສົ່ງເສີມໃຫ້ເຂົາຂ້າ. ໃຊ່ແລ້ວ ອັນນີ້ແມ່ນ ຖືກຕ້ອງ ນ້ອງທະນະພອນ. ດຽວນີ້ເຂົາບໍ່ໄດ້ເຮັດແບບນັ້ນແລ້ວ ເຂົາເຮັດແບບໃໝ່ດຽວນີ້ນະ ເຂົາແຊກແຊງການເລືອກຕັ້ງ ພວກກຸ່ມຄອມມິວນິດແຊກແຊງການເລືອກຕັ້ງ ບໍ່ໃຫ້ກຸ່ມປະຊາທິປະໄຕ ບໍ່ໃຫ້ກຸ່ມໂປຣອົກຊີດັງນີ້ໄດ້ປະໂຫຍດ. ເຂົາພະຍາຍາມຍຸຍົງແບ່ງແຍກຢູ່ນັ້ນແຫຼະ. ເອົາລະ ມື້ນີ້ເອົາເທົ່ານີ້ເນາະ ມັນແປນໄປຫຼາຍໂພດ ເວົ້າຫຼາຍກໍແປນໂພດ. ບາງເທື່ອລຸງກໍຢາກໃຫ້ເຂົ້າໃຈ ຈົນແປນໂພດ. ໂອ້ຍ ຊິບັງໄວ້ຈັກໜ້ອຍກໍບໍ່ບັງ ແປນໂພດ. ອຳລາພາຈາກເທົ່ານີ້ເດີລູກຫຼານເດີ. ໃຊ້ສະຕິປັນຍາເອົາຈັກໜ່ອຍ. ອັນເລື່ອງການເມືອງນີ້ ໂອ້ຍ ຊິມາສໍ້ລຸງນັ້ນ ລຸງເຫັນເບິດໃນໂລກນີ້ນະ. ຕັ້ງແຕ່ກີ້ນະ ມັນຍັງບໍ່ເຫັນເດ້. ດຽວນີ້ເຫັນເບິດ ທຸກນາທີ ທຸກເຊກິນ ເຫັນເບິດອັນໃດເກີດຂຶ້ນ. ຮູ້ຈັກຄວາມຈິງ ເມື່ອກ່ອນມັນໄມ່ຮູ້. 50-50 ກໍຍັງດີເດີທ່ານ ທ່ານແທນເດີ. ດີກວ່າບໍ່ໄດ້ເດີ. 50-50 ມັນດີແລ້ວ. ໄມ່ຕ້ອງເອົາ 100 ດອກນະ. ເພື່ອນບ້ານຂອງເຮົານີ້ນະ ແຄ່ເຂົາແง้ມປະຕູໃຫ້ເຮົານັ່ງທານເຂົ້າ ຫຼົບແດດຫຼົບຝົນນິດໜຶ່ງກໍພໍ. ແມ່ນບໍ່ ນ້ອງທະນະພອນ? ຄົນທີ່ເປີດປະຕູໃຫ້ເຮົານັ່ງຫຼົບແດດຫຼົບຝົນນິດໜຶ່ງກໍຍັງດີນະ. ລາວຕາກແດດ ລາວຢາກກິນຂ້າວ ລາວຫິວນ້ຳ ເຂົາເອົານ້ຳໃຫ້ລາວກິນ ເອົາເຂົ້າໃຫ້ລາວກິນນິດໜຶ່ງກໍຍັງດີນະ ດີກວ່າໄມ່ໃຫ້ອະໄລ. ໂອເຄນະ ບາຍບາຍຄັບ. ແມ່ນແລ້ວ ມັນບໍ່ເຂົ້າໃຈອີ່ຫຼີໄດ໋ຄົນນະ ຍາກ. ລຸງມາເບິ່ງແລ້ວ ລຸງເດີນສາຍຕະຫຼອດທົ່ວໂລກນີ້ນະ ລາງຄົນນະເຮັດແປະໄປຊື່ໆ ເຮັດຄືໄປຊື່ໆ ລາງຄົນນະ ບໍ່ໄດ້ຈິງໃຈຫຍັງຈັກນິດ ເຮັດຊ້ຳຕາຍເຂົາຮ້ອງ. ບາຍບາຍ ລາຕີສະຫວັດ Good night Bonne nuit. ອຳລາພາຈາກທຸກທ່ານ. ພຸ້ນ ຕາຍັງບໍ່ກະຈ່າງແຈ້ງເທົ່າໃດພຸ້ນ ຊິເອົາປານຕາເວັນພຸ້ນບໍ? ໄຕ້ໄຟສາຍໃສ່ A ກັບ B ສົມກັນເປັນ C ເປັນ D ບໍ? ປານນັ້ນພຸ້ນບໍ? ໂອ້ຍເນາະ.